እዕላም ወሰኒ ማስያም ሓይሳም ወሓይሳት ምተቅብለት ተለፍዝዮን ኤርትርያ ዮም 13 ወርሕ 5 2025 ቱ። ከአክል አድሕድ ሳዐት 8 ጋብእ እለ ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌነ። በርእስ አክባር እግል ነአስተብዴ። ዲብ አቅሊም ምግብ እግል ዒድ ሕርየት ገብእ ለዐለ መዳላይ ከም ተመ ሸርሐ። መድረሰት ሐርስ ወቴክኒክ ሐጋዝ ዲብ ዐቦት እተይ ሐርስ ዶር ቀድም ክምሰል ህሌት ሸርሐ። እት አቅሊም ግብለት በሐር ቀየሕ መሕበር ጎማት ከደማት ዓፍየት ገብአ። ዲብ ሊብያ ፍንገ ክልኦት ስሉሓም ሐሽምት ደግሽ ከም ቀንጸ ሸርሐ። ጀምሁርየት ቻይና ምስል ድወል አትላንቲክ ወካርቢያን እትፋቅ ፈረመት። ሕኩመት ትርክ PKK ለአንበተዩ ናይ ሰላም መባደረት ከምሰል ለአተላልዩ አትአመራ። አርእስ አክባር ታብዑ ጸናሕኩም። ዲብ ተፋሲል አክባር እግል ንትዐዴ ቱ። አቅሊም ምግብ መርበይነ ድርዕነ ሐንቴ ለትብል ስቅራት እግል ነያረት 34 ሰነት ዒድ ሕርየትና ገብእ ለዐለ መዳላይ እብ ደረጀት አቅሊም ምግብ ከምሰል ተመ ሸርሐ። መስኡል ለጅነት አዕያድ ናይለ አቅሊም አሰይድ አስመሮም ጸገብርሃን እግል ኤሪና ለሀበያ ሐብረ ለበርናምጅ ምን ዮም 7 ማዮ እብ ሳምን ሕርየት ደረሳ ክም አስተብዳ እንዴ አሸራ፣ ለበርናምጅ አግደ ሸዋርዕ አስመራ፣ ዕፈ ዓዳት ዲብ ሄለል ሰብተምበር፣ ቃዐት ሲነማታት ስስዒት ከምሰልሁመ ዕፈ ሸዋርዕ ከምሰል ከምክም ወደሐ። እምበል እሊ፣ ዕፈ ፈን መሕበር ወጠን አዋልድ አንሳት እርትርያ ክፈል ናዩ ከምሰልቱ አትአመራ። ዳሳት መዓያ በክስስየ ሰይድ አስመሮም ዮም ዓመት 86 እት ብሩር ለህለያ፣ እብ ዓመት 152 ዳሳት መዓያ ከምሰል ገብእ ሐበራ። እት ደንጎበ ሰይድ አስመሮም እብ አንዋር ለሰርጋ አግደ ሸዋርዕ አስመረ ምን ዮም 15 ማዮ እግል ልብረህ ከምሰልቱ አትአመራ። መድረሰት ሐርስ ወቴክኒክ ሐጋዝ እብ ዘመናይ ቴክኖሎጂ እንደ ትነፈዕከ እተይ ሐርስ እግል ልጠወር ዶር ቀድም ከምሰል ህሌት ሸርሐ። ሙዲር ለመድረሰት መምህር መልአከ ብርሃኔ አግደ ሀደፍላ ወድዉ ለሀለው ወራታት ተዕሊም፣ ምህነት አዳላይ ወሸትል አብካት ሽቁል ከምሰልሁመ እተይ ወመአሰሳት መድረሰት እብ ዐውል ራትዕ እት ሸዐብ ቀደሞት ከምሰልቱ ሸርሐ። መስናዕ መልመላታ ሐሊብ ወፍገሪቱ ወነቢት ገሌ ምነ ወራታት ከምቱ እንዴ ሸርሐ ህዬ፣ አርዛቅ ወደዋይሑ፣ ሸዐብ ምን አርዛቁ ደዋይሑ እግል ልክሰብ ከምቱ እንዴ ሸርሐ፣ እግል ደረሳ እብ ፍዕል ወነዘር ለልትሀየብ ደርስ ሸትል፣ ሕፍዘት ማይ ወትርበት ከምሰልሁመ ዐማር መስኖ ምስል መሳንዕ ሰበት ልትጻበጥ፣ እምትሓናት ወእጅትማዕየት ምስል ደረሳ ከምሰል ገብእ ወደሐ። መስኡሊን ናይለ መጃላት ተ ከምሰልሁመ ሙደርሲን ወሸቃለ እብ ጀሀቶም፣ እብ መድረሰት ሐርስ ወቴክኒክ ሐጋዝ ዱሉይ ለሀላ አላት እት አግቡይ ደረይስ ወአድረሶት ለልትሐመድ ዶር ከምሰል ቡ እንዴ ሐበረው፣ ደረሳ እብ ዋጅብ እግል ልትነፍዖ እቡ ትላከው። ዲብ ሰነት 1999 ሹቅላ ለአንበተት መድረሰት ሐርስ ወቴክኒክ ሐጋዝ እስክ እላ 1147 አንሳት ለብቶም 3970 ደረሳይ እብ አርበዕ መጃል ከምሰል አድሐረት ወሳይቀ ለሐብር። እት አቅሊም ቅብለት በሐር ቀያሕ እት ፈዛዐት ለተንከበ መትነፋዕ ከደማት ዓፍየት እግል ልትአከድ ለአመመ መሕበር ጎማት፣ ዲብ ዮም 6 ወ8 ማዮ ዲብ ኩሉ ምዴርያት ገብአ። እታ ከደማት ዓፍየት ምን አያ አስክ አያ እበ ልብል አርእስ፣ እብ መናሰበት ዒድ ሕርየት ለትነዘመ መሕበር ጎማት መትመዳድ ከደማት ዓፍየት፣ መትነፋዕ መአሰሳት ዓፍየት ወፊሐ ወበቃዐት ለለሀይብ ከደማት ሄራር ዓፍየት ወመታክሉ ዶር መዕያ ወእዳራት ለወደሕ ውራቅ ትቀደመ ወተሀደገ እቱ። ሙዲር ፈርዕ ውዛረት ዓፍየት ዶክቶር ዐሊ ሓሉ እተ ሀበያ ተውዲሕ፣ ቀደም ሕርየት መአሰሰት ዓፍየት ዲብ አካናት ሕዱድ ሰበት ዐለ፣ ዛህረት ሕማም ወሞት እማት ወአጀኒት በዝሕ ከምሰል ዐለ፣ ምናተ ሐቆ ሕርየት ህዬ ከደማት ዓፍየት ሰበት ፋይሐ ዲብ መትነፈዓት ዐቦት እንዴ ትርኤት፣ ዲብ ዓፍየት ሙጅተማዕ ሄራር ሰኒ ልሰጀል ከምሰል ህለ አፍሀማ። ገሌ ከደማት እብ ዓመት መታብዐት ገደም ወግረ ወሊድ ህዬ መትፈራጅ ዲብ መአሰሳት ዓፍየት ወሓለት ዓፍየት እብ ዓመት አምሮት አስክ እለ ጅሁድ ለጠልብ ከምቱ እንዴ ሐበረ ህዬ፣ ዲብ ፈዛዐት ለተንከበ ሙጅተማዕ ዲብ ኩሉ ከደማት እግል ልትአከድ ከምሰል ወጅብ አትፋቀደ። ሙሽተሪከት ዲበ ትቀደመ ውራቅ ሐቆ ለሀድገው ምን ሕክምነ በረ ልትፈረጀ እማት መታብዐት እግል ትግበእ እተን፣ ዲብ ሐረከት ኦምፕላንስ ግምጩይ ላቱ አግቡይ ከደማት እግል ልስኔ፣ ከምሰልሁመ አጀኒት ፍድኢት ዲብ ወቅቱ እግል ልንስኦ ሐካይም እገር ህዬ፣ ሓለት ዓፍየት ደገጊት ዋጅብ እግል ልተብዖ ለልብል ረአይ ወብዕድ ቀደመው። ሓክም አቅሊም ሰፊር መሐመድ ስዒድ መንታይ ዲብ ደንጎባ ዲባ ሀበያ ከሊመት፣ አሀምየት ከደማት ዓፍየት ዲብ ዐማር ወመትቀዳም እንዴ ዘክራ፣ መትነፋዕ ሸዐብ ዲብ መአሰሳት ዓፍየት እግል ልዕቤ እብ ጀሀት ሐቴ፣ መጋድዕ መአሰሳት ዓፍየት አታመሞት ህዬ እብ ጀሀት ብዕደት ክእነ ለመስል ናይ ህድግ መጃላት እግል ለሀሌ አትፋቀዳ። እት ሙዴርየት ቅሮራ ዲበ ሐልፈ ሰኖታት ለሸቀ ከዛናት ነኣይሽ ወዓያን ማይ እንደ አድመና ዲብ መናበረት ሸዐብ መርሀዮ ከምሰል አምጸ ሙዲር ለሙዴርየት አሰይድ እድሪስ ዐሊ እብ መናሰበት 34ይት ዒድ ሕርየት ዲበ ወደየ መቃበለት ሸርሐ። ተቅሪር እግል ሀለ ግናቱ ምን ዓሽ ዑስማን እግል ልትቀደም። እት ምዴርየት ቅሮራ ዲበ ሐልፈ ሰኖታት ለአሻቀ ከዛናት ነኣይሽ ዓያን ማይ እንደ አድመና ዲብ መናበረት ሸዐብ መርሀዮ ክም ገብአ፣ ሙዲርለ ምዴርየት አሰይድ እድሪስ ዐሊ እብ መናሰበት 34ይ ዒድ ሕርየት ዲበ ወደየ መቃበለት ሸርሐ። እት ሰነት 2024 እብ መዓወነት ሸዐብ ወሕኩመት ዲብ እዳራት ደዋይሕ አራግ ወእምሀሚመ ለአሻቀው ክልኦት ከዛን፣ እግለ ባካት ሌጠ እንዴ ኢገብእ ዲብ ድዋራት ብዕድመ እግለ ሀላ ወምኑ ለመጽእ ንዋይ ወአዳም ክድመት ማይ ሲቶ እግል ለሀብ ክምሰል አንበታ፣ እተ ባካት ለዐለ መሐገዝ ማይ ክምሰል አርሀ ሐበራ። እት እዳረት ደዋይሕ እምሀሚመ ለአሻቀ ሐድ 100,000 ምትር ሙከዐብ እግል ልጽበጥ ለአቀድር ከዛን፣ እተ መጽእ ወክድ ዐግም እንዴ ሸቀ ዲበ ሐድ 3000 ሄክታር ሐንቴሁ ለሀለ ጋድሞታት እንዴ አስታ፣ ዐማር ሐርስ እግል ለዓቤ በርናምጅ ክምሰል ሀለ መስኡል ሐርስ ዲበ ምዴርየት አሰይድ አድም ሳልሕ አብርሃ። ከዛን ጭንርዔ እግለ ምን ምዴርያት ናቅፋ ወአዶብሐ እተ ክምሰልሁመ ብዕድ ድዋራት ለአሰብኮ መዋጥኒን ወአንዋዮም ክድመት ለሀይብ ክም ሀላ ለሐብሬ እብ ተውሳክ ተአፍህም። ምዲር ምዴርየት ቅሮራ አሰይድ እድሪስ ዐሊ ደንጎባ መዓወነት ወዶር ሸዐብ፣ ቅዋት ድፋዕ ወሸቃለ ሕኩመት እንዴ ሐመዳ፣ ሸዐብ እብ ዓመት ሰብ ንዋይ ህዬ እብ ፍንቲት ለልትረከብ ማይ እብ ዋጅብ እግል ልትነፈዕ እቡ ወለከዛን እግል ልሻርዑ ትፋና። ከዛን ጭንርዔ ምን ሽብህ መዲነት እምሀሚመ ዲብ እንክር ግብለት 11 ኪሎ ሜትር ራይም ዲብ ገብእ፣ ሐን አርድ ለሀለ ማይ እንዴ ረዘቀ ዲበ ባካት ተቅዪር እምጽእ ሀላ። ነሐምደኪ ዓሽ ዑስማን። ዲብ ብዕድ ከበር ምን ንትዐዴ፣ ተዕሊም ባቅዕ እግል ዐቦት ዳይመት እበ ትብል ስቅራት፣ እግል መደት ክልኤ ሳምን ለአተላሌ ሳምን ዓዳት ወርያደት አቅሊም ጋሽ በርካ ዲብ ዮም 11 ማዮ ተመት። እታ እብ ሸክል ጅግራ ለትነዘመ በርናምጃት ምን 16 ሙዴርያት 732 አንሳት ለብቶም 1927 ደረሳይ ከም ሻረከ ለሐበረ እት ፈረዕ ውዛረት ተዕሊም መመቅረሓይ በርናምጅ ዓዳት፣ ርያደት ወዓፍየት መምህር ሰለሙን ተክለሃይማኖት፣ ዋልዴን ወሙደርሲን ለቀደመው ዶር ሐመዳ። መስኡል ፈረዕ ተዕሊም ኡስታዝ ያሲን መሐመድ እብ ጀሀቱ፣ ለሳምን ዲብ አርበዕ ግደ መጃላት 30 ወራታት እንዴ ትነዘመ ከም ሰርገለ እንዴ ሐበራ፣ ዲበ መጽእ ወክድ እት ለትነዘመ ክእነ ለመስል በርናምጃት መዳርስ ወመካስቡ እንዴ ትደቀበ ወመጋድዑ እንዴ አርተዐ እግል ልዳሌ እብ ለትወቀለት ገበይ እግል ልትከደም ዲበ ትፋቀዳ። ሓክም አቅሊም ሰፊር መሕሙድ ዐሊ ሕሩይ እብ ጀሀቱ፣ ክል ሰነት ዲብ ፈይሕ ትመጽእ ለህሌት ሳምን መዳርስ ደረሳ ወመዳርስ ሕድ እግል ለአምሮ፣ ተጃርብ እግል ልትባደሎ ወመቅደረት ወንየት መጃገረት እግል ልጠውሮ ሰበት ሰዴ፣ እብ ጽበጥ ወነውዕየቱ ወመሻረከት እግል ልዕቤ ዶር መስኡሊን እዳረት ደዋይሕ፣ ሙደርሲን ወብዕዳም እግል ልግባእ ከምሰል ወጅብ ሸርሐ። እት ደንጎባ ለተዐወተው ጃኢዛት ተህየበው። አንፋር መሕበር አወለይት ደውረት ክድመት ወጠን እብ መናሰበት 34ይ ሰነት ዒድ ሕርየት ኤረትርያ ዮም 11 ማዮ እት ሐረት ውሕደት አትሓደሮት እጅትማዕ እቅሊም ምግብ ወራታት ኬወ በርናምጅ ወደው። ለሽቁል ኬወ ነዳፈት ከሌብ ወአብያት አንፋር ክምሰልቱ ወደሐው። መስኡል ፈረዕ አሰይድ ክፍሎም ተኬ እተ ሀበያ ሐብሬ፣ ለአንፋር እብ ሕኩመት ወሸዐብ ገብእ እግሎም ለሌት ሰዳይት ወመራዐየት ከምሰልሁመ ሰዳይት ተአምርተ ዓዳት ሸዐብ ኤረትርያ ወሸረፍ ከምሰልቱ ሐበራ። መመቅርሐት ለበርናምጅ ህዬ ለገብአት ወራታት እብ መሕበር እግል ሳልሰይት ኢነታ ከምሰል ገብአት ሐበረው። እተ መናሰበት ምን ጀርመን ላመጸት አሰይደ ፋኑስ ዑቅባይ መሕበር 20 ዩንዮ ኦሽሞን እንዴ ትወከለት ዲብ ውሕደት አትሓደሮት እጅትማዒ አቅሊም ምግብ ሰዳይት ለብብስ ወዴት። እስክ ለታብዖ ጸናሕኩም አክባር ቀበት ዐድ ሐቆ ለምትዓዴት እብ አክባር ካርጅ ክለቅብለኩም። ነርሕብ ብኩም እብ ድግማን። ዲብ አክባር ካርጅ ምን ንትዐዴ፣ ዲብ ዮም 12 ማዮ እት መዲነት ትሩፕሊ ሊብያ፣ ፍንገ ክልኦት ስሉሓም ሐሽመት ደግሽ ከምሰል ቀንጸ ዒማት አክባር ሸርሐያ። እብ ሰበብላ ብዙሕ ሳዐታት ለተላሌት ደግሽ ዲብ አዳም ከሳር ለሀበት ሐብሬ ምንመ አለቡ፣ ዲብ ማል ደማር ከምሰል ጀራ ወመሻክል ለአምን መዲነት ከምሰል ኬለመት ሸርሐ። ለደግሽ ምነ ሐልፈ ሰኖታት ዲብ እተ መዲነት ወድዋረ ምን ለቀንጸ ክእነ ለመስል ደግሽ ለትደቀበ ከምሰልቱ ተቃሪር ሕቡራም ህለው። ዲብ ሊብያ ፍንገ ስሉሓም ወመቃወመት እበ ቀንጽ ደግሽ ብዝሓም አርወሐት ከምሰል ፈነ ልትሐበር። ለእብ ሰበብ ሕልፍ ቅብለት አትላንቲክ ኔቶ ዲብ ሰነት 2011 ዲብ ሊብያ ሐቆላ ወደዩ አትባያእ እደይ ለሳደፈ መሻክል ዐስከርየት ወአምን ከምሰልቱ ልትሀደግ። ጀምሁርየት ቻይና ምስል ድወል አትላንቲክ ኮርቢያን ለህሌት ዕላቀተ እግል ተአተርድ ለለተቅድር እትፋቅ ፈረመት። ለእትፋቅ ሜርሐት ለድወል ዮም 13 ማዮ ዲብ መዲነት ቤጂንግ ቻይና እተ ወደዉ ህድግ ቱ ለትበጽሐ። ለድወል ዲብ መጃላት እቅትሳድ እብ ዓመት፣ ክስአት ረአስማል፣ ትጃረት ወቴክኖሎጂ ወብንየት ተሕትየት ህዬ እብ ፍንቲት እግል ልሳደያ ከምሰልተን እት እሙራት ህለያ። እምበል እሊ፣ ዲብ ክርዓት መታክል ትጃረት እግል ተአድምን ወአምን መንጠቀት ሕበር እግል አክዳ ከምሰል ሸቅያ እተ መናሰበት ሕቡራት ህለያ። ሰነት 2024 ቻይና ምስል ድወል አትላንቲክ አሜሪካ ወኮርቢያን ለወዴቱ መትባዳል ትጃረት ሐድ 430 ቢልዮን ዶላር ከም ዐላ ዲብ ልትአመር፣ እትለ ሰነት እለ እግል ልወቀላሁ ከምሰል ከድመ ሕቡራት ህለያ። ናይ ደንጎበ ኸበር። ሕኩመት ትርክ ሐሽም ስሉሕ ኩርድስታን PKK ለአንበተዩ ናይ ሰላም መባደረት ከምሰል አተላልዩ ዲብ ፈዓልየቱ ከምሰል ከድመት አመራ። ለሐሽም ድድ ሕኩመት ወድዩ ለዐላ ግድለ ስሉሕ እግል ልብጠር ምኑ ከምቱ እንዴ ሐበራ፣ ለምስዳር እግል ሰላም ዳይመት አርደት ለተጠፍሕ ከምተ ለሸርሐት ሕኩመት ትርክ ምስል ቀድየቱ እግል ልህደግ ዱሉይ ከምሰል ህለ ሐበራ። ሐሽም ሕዝብ ሸቃላ ኩርድስታን PKK ስልሑ እግል ልክሬ ዲብ ወራታት ሰላም እግል አቅብል ከምቱ ለሐበራ፣ ዲብ ትሩክ ሌጠ እንዴ ገብእ፣ እግል መንጠቀትመ መስኩበት ከምሰል ለሀይብ ናይ ዶሉ መተቅብለት ለሐብሮ ህለው። ለሐሽም ምን ሰነት 1984 ድድ ሕኩመት ትርክ ግድለ ስሉሕ ወዴ ከምሰል ጸንሐ ተቃሪር ለአፍህሞ። አርእስ አክባር እንዴ ደገምነ እግል ንሳረሕ ምንኩም። ዲብ አቅሊም ምግብ እግል ዒድ ሕርየት ገብእ ለዐለ መዳላይ ከምሰል ተመ ትሸርሐ። መድረሰት ሐርስ ወቴክኒክ ሐጋዝ ዲብ ዐቦት እተይ ሐርስ ዶር ቀድም ከምሰል ህሌት ተአመረ። እት አቅሊም ቅብለት በሐር ቀያሕ ማሕበር ጎማት ከደማት ዓፍየት ገብአ። ዲብ ሊብያ ፍንገ ክልኦት ስልሓም ሐሽመት ደግሽ ከምሰል ቀንጸ ሸርሐ። ጀምሁርየት ቻይና ምስል ድወል አትላንቲክ አሜሪካ ወኮርቢያን እትፋቅ ፈረመት። ወሕኩመት ትርክ PKK ለአንበተቱ ናይ ሰላም መባደረት ከምሰል ተአተላልዩ አትአመረት። እግል ዮም ለዳለ አክባር ቀበት ዐድ ወካርጅ ዲብ እለ ታምም ለብጀህቸ እግል እሳረሕ ምንኩም ቱ፣ ወምስል ኬር ወበርከት ምስል ለተሌ በርናምጃትነ ዲብ እብል፣ ዲበ ተሌ በርናምጅ እግል ሕደገኩም።